ກິນບໍ່ເປັນມີໂທດ ມີໂທດຕັກຫຼາຍເຫຼືອເອກເລກ ເອົາໄປຖິ້ມບາດນີ້ ເປືອງບ້ານເປືອງເມືອງ ຄົນອື່ນກຳລັງຂໍທານອຶດຢາກ ເຮົານີ້ກິນລົ້ນປາກເຫຼືອຄໍ ມີໂທດທຳລາຍເສດຖະກິດພ້ອມ. ມີໂທດກິນຫຼາຍ ມັດຕັນຍຸຕຸງ ເອົາພຸງເປັນປະມານ ອີ່ມແລ້ວມາຫາວຢູ່ງາບງາບບາດນີ້. ນອກຈາກກິນເຂົ້າແລ້ວ ຍັງມີອີກແນວເພິ່ນກິນໃຫ້ເປັນໂທດ ບໍ່ແມ່ນກິນທາງປາກ ກິນທາງຕາ ກິນທາງຫູ ກິນທາງດັງ. ຄູ່ມື້ນີ້ເປັນໂທດຍ້ອນກິນ ອຶດຢາກຍ້ອນກິນ. ແຕ່ພໍ່ແຕ່ແມ່ເຮົາເຮັດນາບໍ່ໄດ້ເຂົ້າຫຼາຍສ່ຳຄູ່ມື້ນີ້. ຄູ່ມື້ນີ້ເຮັດນາໄດ້ເຂົ້າຫຼາຍກວ່າພໍ່ກວ່າແມ່ເຮົາເດ້. ແຕ່ກີ້ຫົວປາເຮັດກ້ອນເສົ້າ ເຂົ້າເກົ່າເຮັດຝຸ່ນມອນ. ດຽວນີ້ບໍ່ມີແມ່ນບໍ່? ຄົນບໍ່ໄດ້ເຂົ້າຫຼາຍປານນີ້ ແຕ່ວ່າເອົາເຮັດຝຸ່ນໄດ້. ດຽວນີ້ແມ່ນຊິເຮັດນາປີລະ 10 ເທື່ອ ກໍຍັງບໍ່ທັນໄດ້ເຮັດຝຸ່ນມອນ. ຂາຍ ຂາຍໄປຫຍັງ? ໄປກິນ. ອັນກິນໃສ່ປາກຫັ້ນ ໂຕບໍ່ທັນໄດ້ຂາຍ. ອັນຊຸມຂາຍນັ້ນ ໄປຊື້ແນວມາກິນໃສ່ຕາ ກິນໃສ່ຫູ ກິນໃສ່ດັງ ໄປຊື້ໂທລະທັດ ໄປຊື້ແນວມາຟັງໃສ່ຫູ ໄປຊື້ແນວມາດົມໃສ່ດັງ ຍໍພາເຂົ້າມາກຶກ ກິນ ຕາກໍເບິ່ງໜັງ ເບິ່ງໝໍລຳ ເບິ່ງລະຄອນ ເຕັ້ນຂ້າງຍ່າງຂ້າງຍ່າງຢູ່ໃນໂທລະທັດ ກິນໄປເບິ່ງໄປ ກິນທາງປາກ ກິນທາງຕາ ກິນທາງຫູ ເອົາສຽງໝໍລ້ອມໝໍລຳມາເປີດຟັງ ກິນທາງດັງ ນ້ຳຫອມນ້ຳອົບອີ່ຫຍັງໄປຊື້ມາກິນ ກິນກາວບາດນີ້ເດັກນ້ອຍ ເອົາມາດົມທາງດັງ ພໍ່ແມ່ປ້ອນອີ່ມແລ້ວຍັງບໍ່ພໍ ລັກເງິນພໍ່ເງິນແມ່ ເຫັນບໍ່ ມື້ວານຊືນມານີ້ ເຂົາໄດ້ໄລ່ມາຫາເງິນ ມາຫາລັກຂອງຂ້າ ໄປຂາຍຊື້ກາວດົມ ເອົາມັນກິນທາງດັງ ມັນກໍຈິບຫາຍແລ້ວ ບາດນີ້ມັນກໍເປັນໂທດແລ້ວ ກິນເອົາກະດອກກະເດຍ.